ພໍ່ແມ່ພີ່ນ້ອງ ປະເທດໄທໄມ່ເຄີຍງໍ້ຂະເໝນ ຄຳນີ້ໄມ່ເກີນຈິງ. ລ່າສຸດໂຄດແຈ໋ວ ຄົນໄທຄິດໄດ້ຍັງໄງ ປູກອ້ອຍ ແລະ ເກັບກ່ຽວອ້ອຍແບບນີ້ ໃຊ້ປະໂຫຍດໄດ້ທຸກຢ່າງ ແລະ ທີ່ສຳຄັນ ສົ່ງອອກນອກປະເທດທຸກໆປີ ທຸກໆວັນອີກຕ່າງຫາກ. ປາດ ເກັ່ງແທ້ເນາະ ພໍ່ແມ່ພີ່ນ້ອງ. ແຕ່ຂອງຂະເໝນ ຄົນໄທ ແລະ ຕ່າງປະເທດໄມ່ຮັບ ເພາະວ່າ ແມ່ນ ເຂົາໄມ່ຊອບຂອງຂະເໝນ. ກາບສະບາຍດີ ສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ກໍເຂົ້າສູ່ທາງຊ່ອງນ້ອງເດຍສາວລາວຄືເກົ່າ. ກ່ອນອື່ນນ້ອງເດຍເອງກໍຕ້ອງກາບຂໍອະນຸຍາດເດີ ທີ່ຈະນຳຄລິບວິດີໂອນີ້ມາຣີແອັກຊັນຕໍ່ເນາະ. ຖ້າເກີດວ່າພວກເຮົາສອງຄົນເວົ້າຜິດປະການໃດກໍຕ້ອງກາບຂໍໂທດຂໍອະໄພເດີ. ໄປ ຕອນນີ້ນ້ອງເດຍຈະພານ້ອງຈິນໄປຮັບຊົມຄລິບເນາະ ນ້ອງຈິນ. ແມ່ນ. ປະເທດໄທປູກອ້ອຍຍັງໄງ ຕັດອ້ອຍຍັງໄງ ທຳໄມເພື່ອນບ້ານຢ່າງພວກເຮົາເຖິງຊອບ ແລະ ຢາກເອົາເປັນແບບຢ່າງ ແມ່ນ ແຕ່ຂອງຂະເໝນພວກເຮົາໄມ່ເອົາ. ໄປ ຕອນນີ້ໄປຮັບຊົມຄລິບພ້ອມໆກັນ. ທຸກຄົນ ດຽວເຮົາເລີ່ມແລກກັບການປູກກັນກ່ອນນະ. ປູກອ້ອຍ ເມືອງໄທກໍໃຊ້ເຄື່ອງຈັກກົນ ຫຼືວ່າລົດໃນການປູກອ້ອຍນະທຸກຄົນ, ແຕ່ວ່າເປັນລົດທີ່ປະດິດເອົາ ສ້າງຂຶ້ນມາເອງ ກໍຄືສາມາດຕ່າງອ້ອຍ ຂົນອ້ອຍໄວ້ທ້າຍລົດ ແລ້ວກໍປູກໄປນະທຸກຄົນ. ກໍຄືມີຄົນສວນສອງຄົນທີ່ວ່າເຂົາໃສ່ອ້ອຍນະ ເໝືອນກັບສອດລົງໄປໃນຮູສັກຢ່າງ ແລ້ວກໍປູກນີ້ທຸກຄົນ. ຫຼັງຈາກປູກເສັດກໍອ້ອຍເລີ່ມງາມແລ້ວ ກໍຈະມີການຫວ່ານປຸຍດ້ວຍເຄື່ອງເທັກໂນໂລຢີ. ເວົ້າງ່າຍກໍຄືການກະເສດຂອງເມືອງໄທສະໄໝນີ້ ກໍຄືເຂົາໃຊ້ທຸກຢ່າງທີ່ເປັນເທັກໂນໂລຢີສະໄໝໃໝ່ນະ, ບໍ່ວ່າຈະເປັນໂດຣນ ໂດຣນທີ່ວ່າໃຫຍ່ໆນີ້ ແລ້ວກໍໂດຣນການກະເສດໃນການຫວ່ານປຸຍ ແລ້ວກະສີດຢາ ພົ່ນຢານະ. ແຕ່ວ່າມື້ນີ້ກໍມີການລວບລວມມາໃຫ້ທຸກຄົນເບິ່ງຫຼາຍໆຢ່າງກັນເລີຍນີ້ທຸກຄົນ. ບັງຄັບໂດຍເຈົ້າຂອງໂດຣນນີ້ແຫຼະທຸກຄົນ ທີ່ວ່າເຂົ້າມາຫວ່ານປຸຍໂດຍໂດຣນນະ. ຫຼັງຈາກນັ້ນກໍເລີ່ມງາມ ແລ້ວກໍຮອດລະດູການເກັບກ່ຽວ ກໍຈະໃຊ້ລົດ ລົດທີ່ທຸກຄົນເຫັນນີ້ກໍອາດຈະເປັນລົດປົກກະຕິນະທຸກຄົນ. ຄລິບນີ້ອາດຈະເປັນລົດປົກກະຕິທີ່ທຸກຄົນເຫັນທົ່ວໄປ ແຕ່ວ່າຢາກຈະໃຫ້ທຸກຄົນໄດ້ເບິ່ງຕໍ່ໆໄປນະທຸກຄົນວ່າ ອັນນີ້ຄືຝີມືຂອງຄົນໄທທີ່ວ່າມີການປະດິດ ຫຼືວ່າຄິດຄົ້ນຂຶ້ນມາ ກໍຄືລົດ ເຂົາເອີ້ນວ່າອັນນີ້ກຳຈັດໃບອ້ອຍແຫ້ງນະທຸກຄົນ. ນີ້ເຫັນບໍ່ ເຂົາໃສ່ເໝືອນກັບເຄື່ອງຈັກຕັດຫຍ້າ ເຄື່ອງຍົນຕັດຫຍ້າແຫຼະທຸກຄົນ. ອັນນີ້ກໍເປັນເໝືອນກັບສາຍຢາງທີ່ວ່າສາມາດຕັດ ຫຼືວ່າພັດເອົາໃບອ້ອຍແຫ້ວທີ່ວ່າຕິດຢູ່ໃນລຳຕົ້ນຂອງມັນນະທຸກຄົນ ອອກໄປ. ນີ້ຄືໄອເດຍຂອງຄົນໄທສ້າງຂຶ້ນມາທຸກຄົນ. ເພາະວ່າຜ່ານມາຫຼາຍຄົນກໍອາດຈະເຫັນຂ່າວເລື່ອງກ່ຽວກັບການຈູດໃບອ້ອຍ ທີ່ວ່າເປັນໃບອ້ອຍແຫ້ງນີ້ນະທຸກຄົນ ເຮັດໃຫ້ໄຟລາມແລ້ວກໍເກີດເປັນຝຸ່ນ. ແຕ່ວ່ານີ້ເຂົາໃຊ້ວິທີໃໝ່ ກໍຄືການໃຊ້ລົດມໍເຕີໄຊນີ້ແຫຼະທຸກຄົນ ດັດແປງທ້າຍຂອງລົດ ໃນການທຳອຸປະກອນນະ ໃນການຕັດໃບອ້ອຍແຫ້ງອອກຈາກລຳຕົ້ນ ເພື່ອຈະເກັບກ່ຽວໃຫ້ມັນງ່າຍດາຍ ສະດວກສະບາຍຫັ້ນແຫຼະນະທຸກຄົນ. ນີ້ເຫັນບໍ່ ບາງຄັນເຂົາກໍຈະທຳເປັນແບບຄ້າຍໆກັບສອງຊັ້ນ ບາງຄັນກໍທຳເປັນຊັ້ນດຽວທຸກຄົນ. ເຫັນບໍ່ ລະອຽດເລີຍ ຕົ້ນອ້ອຍກໍເຫຼືອແຄ່ຕົ້ນນະທຸກຄົນ. ເພາະວ່າມັນມີຄ້າຍໆກັບລວດນະ ສາມາດຕັດໃບອ້ອຍແຫ້ງອອກຈາກລຳຕົ້ນໄດ້ນີ້ທຸກຄົນ. ໂອ້ໂຫ ຖືວ່າງ່າຍຕໍ່ການເກັບກ່ຽວກັນເລີຍ ເພາະວ່າກະເສດຕະກອນທີ່ວ່າເຂົາປູກອ້ອຍ ຫຼືວ່າຊາວໄຮ່ທີ່ວ່າເຂົາປູກອ້ອຍ ເຂົາກໍຄິດເລື່ອງຂອງການເກັບກ່ຽວນີ້ແຫຼະ ຫຍຸ້ງຍາກຫຼາຍກັບໃບອ້ອຍແຫ້ງນະ. ພໍໄດ້ເຫັນນະວັດຕະກຳນີ້ ຫຼືວ່າໄອເດຍນີ້ກັບການສ້າງເປັນຝີມືຂອງຄົນໄທແລ້ວກໍ ໂອ້ໂຫ ທຸກຄົນນະ Amazing ເບິ່ງຄືງ່າຍໆນະທຸກຄົນ. ແຕ່ວ່າພໍປະດິດໄດ້ນີ້ກໍ ໂອ້ໂຫ ຍອດຂາຍຖະຫຼົ່ມກັນເລີຍນີ້. ຕໍ່ມາກໍເລື່ອງຂອງການຕັດອ້ອຍນະ ຫຼັງຈາກທີ່ວ່າມີການທຳຄວາມສະອາດ ກໍຄືເອົາໃບອ້ອຍແຫ້ງອອກໄປໝົດແລ້ວ. ອັນນີ້ກໍເປັນອີກໜຶ່ງສິ່ງໜຶ່ງ ກໍຄືຜົນງານຂອງຄົນໄທອີກນະທຸກຄົນ ເປັນເຄື່ອງຕັດອ້ອຍທີ່ວ່າສາມາດເກັບອ້ອຍໄດ້ໃນຂະນະດຽວກັນນີ້ບໍ ຕັດປຶບແລ້ວກໍເກັບໄວ້ທີ່ທ້າຍລົດນະທຸກຄົນ ລົດແທັກເຕີ ແລ້ວກໍເອົາຖອກກອງໄວ້ ເທກອງໄວ້ນັ້ນເອງທຸກຄົນ. ໂອ້ໂຫ ເມືອງໄທ ຄົນໄທນີ້ແບບເຂົາຜະລິດໄອເດຍນີ້ເຈັ້ງຈົນສຸດເລີຍທຸກຄົນ ໂຄດເຈັ້ງເລີຍນະ ເຫັນບໍ່? ເພາະວ່າຜ່ານມາກະຫຼາຍຄົນອາດຈະຄຸ້ນຕາກັບເລື່ອງຂອງການຕັດອ້ອຍໂດຍມີດພ້ານະ ອຸປະກອນທີ່ວ່າໃຊ້ແຮງງານຄົນນັ້ນແຫຼະ. ແຕ່ວ່າສະໄໝນີ້ກໍເມືອງໄທມີການພັດທະນາໄປເລື້ອຍໆ ເລື່ອງຂອງການກະເສດນະທຸກຄົນ. ອັນນີ້ກໍອາດຈະເປັນຄລິບແລກທີ່ບ່າວພິມໄດ້ທຳ ແລ້ວກໍໄດ້ເຫັນກ່ຽວກັບການທຳໄຮ່ອ້ອຍນີ້ທຸກຄົນ. ອຸປະກອນທີ່ເຂົາໃຊ້ນີ້ເລີຍ ເປັນເໝືອນກັບລວດຢາງນະ ທີ່ວ່າສາມາດຕັດໃບອ້ອຍແຫ້ງອອກຈາກລຳຕົ້ນ ແຕ່ວ່າພິເສດກໍຄືມັນບໍ່ໄດ້ເຮັດໃຫ້ລຳຕົ້ນອ້ອຍ ລຳຕົ້ນຂອງອ້ອຍນີ້ແຕກ ຫຼືວ່າຫັກເລີຍທຸກຄົນ. ກໍຄືວ່າມັນຈະເຮັດໃຫ້ເກັບກ່ຽວງ່າຍນະ. ນີ້ ລົດຂົນອ້ອຍ ອ້ອຍກໍຖືວ່າກ້ຽງກັນເລີຍທຸກຄົນ. ໂອ້ໂຫ ເກັບງ່າຍສະດວກເລີຍນະ ເຮັດໃຫ້ມັນດູໂລ່ງ ໃນການເກັບກ່ຽວ. ໂອ້ໂຫ ສຸດຍອດມາກ ໄອເດຍທຸກຢ່າງ. ນີ້ ອັນນີ້ແຫຼະ ບ່າວພິມໄປເຈີມາຕົກໃຈເລີຍ ຄົນທີ່ ທີແລກບ່າວພິມຄິດວ່າແມ່ນເຂົາມີການປະກວດລົດອະໄລສັກຢ່າງ ແຕ່ທີ່ຈິງບໍ່ແມ່ນ. ອັນນີ້ຄືລົດຂົນສົ່ງອ້ອຍ. ໂອ້ໂຫ ຫຼານຈອດ ທຸກຄົນ ມາຮືມາກັນເລີຍ. ລົດແຕ່ລະຄັນນີ້ບໍ່ແມ່ນນ້ອຍໆນະ ທຸກຄົນ ຈັກກີ່ຕັນນີ້ ທີ່ວ່າບັນທຸກອ້ອຍ ຕຽມເອົາໄປສົ່ງໂຮງງານນະ. ພໍໄດ້ເຫັນພາບມຸມສູງແບບນີ້ແລ້ວກໍຮູ້ສຶກ ເມືອງໄທເຂົາທຳອະໄລແບບຈິງຈັງສຸດໆເລີຍນະທຸກຄົນ. ການຂົນສົ່ງ ການເກັບກ່ຽວ ການປູກອ້ອຍ ແລ້ວກະຂັ້ນຕອນການຜະລິດ ໄອເດຍໃນການໃຊ້ອຸປະກອນໃຫ້ເຂົ້າກັບຍຸກສະໄໝຂອງສະໄໝນີ້ນີ້ແຫຼະນະ ກໍຄືປີ 2568 ຫຼື 2025 ກໍຄືມີການພັດທະນາໄປເລື້ອຍໆກັບກະເສດຕະກອນໄທ. ເຊິ່ງວ່າອັນນີ້ກໍເປັນການຂົນອ້ອຍທີ່ Amazing ສຸດໆນະທຸກຄົນ. ນີ້ແຫຼະຄືບ່າວພິມວ່າມັນ Amazing ຫຼາຍ. ທີ່ຈິງຄືບ່າວພິມເຄີຍເວົ້າທຸກຄົນ ເລື່ອງຂອງເມືອງໄທນີ້ເຂົາທຳອະໄລເປັນ Amazing ໝົດ. ອັນນີ້ບ່າວພິມວ່າສາມາດ ບໍ່ຮູ້ວ່າເອົາເຂົ້າໄປເປັນ Guinness World Record ແບບບັນທຶກສະຖິຕິໂລກໄດ້ຫຼືບໍ່ນະທຸກຄົນ ແບບລົດຕ່າງອ້ອຍເຍອະທີ່ສຸດໃນໂລກນະ. ບ່າວພິມວ່າໜ້າຈະໄດ້ນະ ເພາະວ່າມັນເປັນຂະບວນທີ່ວ່າໃຫຍ່ມະຫຶມາກັນເລີຍ ເຫັນບໍ່ທຸກຄົນ ຫຼານຈອດ. ໂອ້ໂຫ ເຍອະມາກ. ນອກຈາກນີ້ນະທຸກຄົນ ບ່າວພິມຂໍຖາມເພື່ອເປັນຄວາມຮູ້ກ່ຽວກັບອ້ອຍຂອງເມືອງໄທທີ່ວ່າມະຫາສານແບບນີ້ນະ ເຂົານອກຈາກຈະເອົາໄປທຳນ້ຳຕານ ຫຼືວ່າຈະທຳຂອງຫວານແລ້ວ ເຂົາເອົາໄປທຳອະໄລກັນຕໍ່ ຫຼືວ່າທຳອະໄລກັນອີກນະທຸກຄົນ ນອກຈາກນ້ຳຕານ ນ້ຳຕານຈາກນ້ຳອ້ອຍນີ້ນະທຸກຄົນ. ນີ້ ໃຫຍ່ມາກທຸກຄົນ ລໍຂົນສົ່ງ ລໍເຄື່ອນຍ້າຍໄປໂຮງງານນະ. ວ້າວ ທຸກຄົນ ເຫັນແລ້ວກໍຮູ້ສຶກແບບຕົກໃຈຫຼາຍນະ ກັບລົດທີ່ວ່າຫຼາຍຄັນຂະໜາດນີ້ ຫຼາຍຮ້ອຍຄັນກັນເລີຍແຫຼະ ທີ່ວ່າຈອດຕຽມສົ່ງອ້ອຍນະ. ອັນນີ້ຄືແບບເປັນລົດສ່ວນຕົວໃຊ່ໄໝທຸກຄົນ ແບບລົດຂອງປະຊາຊົນທີ່ວ່າຜູ້ໃດມີລົດຂົນອ້ອຍກໍສາມາດມາເຂົ້າຂະບວນນີ້ໄດ້ ແບບໄປຂົນອ້ອຍຢູ່ຕາມໄຮ່ ແລ້ວກໍໄປສົ່ງໂຮງງານໃຊ່ໄໝນະ. ຖືວ່າດີມາກນະທຸກຄົນນີ້. ນອກຈາກນັ້ນກໍເມືອງໄທກໍຍັງມີລົດທີ່ວ່າທັນສະໄໝ ກໍຄືລົດຕັດອ້ອຍທີ່ເສີມເຂົ້າມາ ກໍຄືເປັນລົດທີ່ໄຮເທັກນັ້ນແຫຼະນະທຸກຄົນ ຕັດອ້ອຍແລ້ວກໍເກັບເສດຂອງອ້ອຍຂຶ້ນໃສ່ລົດບັນທຸກພ້ອມໆກັນ ກໍເຮັດໃຫ້ພື້ນດິນກໍແບບບໍ່ໄດ້ລົກນະທຸກຄົນນີ້ ຕັດແລ້ວກໍເກັບໄປພ້ອມ. ໂອ້ຍ ທຸກຄົນ ມີຄລິບໜຶ່ງບ່າວພິມໄປເຈີມາ ເຂົາບອກວ່າໄຮ່ອ້ອຍໄຮ່ດຽວນະທຸກຄົນ 8,500 ເຮັກຕາ ຫຼືວ່າ 8,500 ໄຮ່ ເມືອງໄທເຂົາເອີ້ນ 8,500 ໄຮ່. ໂອ້ໂຫ ທຸກຄົນ ແບບເນື້ອທີ່ມັນແບບມະຫຶມາຈິງໆນະ ບໍ່ຮູ້ວ່າແມ່ນຄລິບນີ້ຫຼືບໍ່ນະທຸກຄົນ. 8,500 ໄຮ່ ກໍຄື ອັນນີ້ຄືແບບເປັນພື້ນທີ່ຂອງສ່ວນຕົວ ຫຼືວ່າຂອງເອກະຊົນບໍ່ທຸກຄົນ? ທຳໄມແບບເຂົາທຳແບບມະຫາສານຂະໜາດນີ້ນະ ກັບໄຮ່ອ້ອຍ 8,500 ໄຮ່ນີ້. ຫຼັງຈາກນັ້ນກໍມີການເກັບຂຶ້ນລົດນະທຸກຄົນ ກຽມສົ່ງໄປໂຮງງານຕ່າງໆ. ນີ້ເຄື່ອນຍ້າຍກັນລະ ເລີ່ມມີການເຄື່ອນຍ້າຍກັນໄປແລ້ວທຸກຄົນ ໄປສົ່ງໂຮງງານນັ້ນເອງ ກໍຄືເປັນຂະບວນລົດຫຼາຍໆຄັນນະທຸກຄົນ. ນີ້ເລີຍທຸກຄົນ ໂອ້ໂຫນະ ບາງຄັນກໍເຂົາໃສ່ພວງທ້າຍອີກຕື່ມ ລຳໜຶ່ງ ຄັນໜຶ່ງນະທຸກຄົນ ເໝືອນກັບແບບຂົນໄດ້ເຍອະໆ ໄປຕາມຄອງນ້ຳ. ໂອ້ໂຫ ທຸກຄົນ ນີ້ຢູ່ຈັງຫວັດອະໄລຄັບເນຍ? ຖືວ່າເປັນລົດທີ່ວ່າສ້າງມາສະເພາະຂົນອ້ອຍເລີຍໃຊ່ໄໝທຸກຄົນນີ້? ອັນນີ້ກໍມາເຂົ້າໂຮງງານແລ້ວນະ ອາດຈະເປັນການຊັ່ງນ້ຳໜັກກ່ອນແມ່ນບໍ່ ວ່າລົດແຕ່ລະຄັນນີ້ເອົາມານີ້ນ້ຳໜັກເທົ່າໃດ ແລ້ວຈະໄດ້ລາຄາຕາມນ້ຳໜັກບໍທຸກຄົນ ໃຊ່ໄໝ? ຕາມທີ່ບ່າວພິມເຂົ້າໃຈ ຫຼືວ່າເຂົາຂາຍອ້ອຍເຂົ້າໂຮງງານນີ້ຂາຍເປັນລຳເປັນຕົ້ນບໍນະທຸກຄົນ? ໂອ້ໂຫ ແບບຂົນຈົນລົ້ນລົດເລີຍນະ. ນີ້ ອີກຕື່ມໄຮເທັກໜຶ່ງທຸກຄົນ ເມືອງໄທເຂົາບໍ່ໄດ້ຖິ້ມທຸກຢ່າງເລີຍ ເສດອ້ອຍ ຫຼືວ່າໃບອ້ອຍແຫ້ງ ມີລົດໄຮເທັກຄັນນີ້ທີ່ສາມາດທຳໃຫ້ໃບອ້ອຍແຫ້ງນະທຸກຄົນ ກາຍເປັນເໝືອນກັບຟາງ ເປັນກ້ອນນະ ທຳໃຫ້ມັນເປັນກ້ອນວົງກົມ ແລ້ວກໍມີກ້ອນສີ່ຫຼ່ຽມແບບນີ້ທຸກຄົນ ສົມບູນກັນເລີຍ. ກໍຄືແບບທຸກຢ່າງບໍ່ໄດ້ຖິ້ມນະ ໃບອ້ອຍແຫ້ງກໍສາມາດແບບທຳເປັນແບບນີ້ໄດ້. ໂອ້ໂຫ ສຸດຍອດມາກທຸກຄົນ ສຸດຍອດຈິງໆນະ ເມືອງໄທ. ແລ້ວກະຫຼັງຈາກທີ່ທຳເປັນກ້ອນແບບນີ້ແລ້ວ ມີກ້ອນວົງກົມກັບກ້ອນສີ່ຫຼ່ຽມ ກໍຈະມີແບບລົດມາຂົນເອົາ ຂົນເອົາ ເຂົາໜ້າຈະແມ່ນເອົາໄປເປັນອາຫານສັດ ຫຼືວ່າເອົາໄປເປັນປຸ໋ຍບໍ ທຸກຄົນນີ້ເຫັນບໍ່ນະ? ຄືແບບທຸກຢ່າງບໍ່ໄດ້ຖິ້ມກັນເລີຍ ໃຊ້ທຸກຢ່າງໃຫ້ເກີດປະໂຫຍດນະທຸກຄົນ. ອັນນີ້ບໍ່ຮູ້ວ່າແມ່ນໃຜເປັນແບບໄອເດຍແລກໃນການເລີ່ມແລກ ໃນການເລີ່ມຄິດນະ. ອັນນີ້ກະຈະເປັນກອງ ຂອງໃບອ້ອຍແຫ້ງທີ່ວ່າມີການອັດເປັນແທ່ງແລ້ວນະທຸກຄົນ ກະມີລົດມາຂົນເອົາ ກະປ້ອນເຂົ້າໂຮງງານ ຫຼືວ່າເອົາໄປເປັນອາຫານສັດ ເປັນປຸຍປະມານນີ້ໃຊ່ໄໝທຸກຄົນ. ເຂົາກໍຈະໄປສົ່ງນະ ມີລົດມາຂົນ ຍົກຂຶ້ນ ຍົກຂຶ້ນ ຍົກຂຶ້ນ. ອັນນີ້ກໍເປັນສິ່ງໜຶ່ງທີ່ບ່າວພິມວ່າມັນ Amazing ຫຼາຍ ເພາະວ່າບ້ານບ່າວພິມກໍບໍ່ເຄີຍມີ ເກີດມາກໍບໍ່ເຄີຍເຫັນຫັ້ນແຫຼະນະທຸກຄົນ ຫາກໍເຫັນ. ປາດ ເປັນຈັ່ງໃດນ້ອງກິນ ຄັ້ງແລກທີ່ນ້ອງກິນໄດ້ເຫັນ ແບບວ່າດິນກວ້າງແຮງເນາະພໍ່ແມ່ພີ່ນ້ອງ ລົດຈອດປະມານ 100 200 ຄັນພຸ້ນນະພໍ່ແມ່ພີ່ນ້ອງ ຍັງຈອດໄດ້. ລົດກໍບໍ່ແມ່ນຊິລົດທຳມະດາໃດ ລົດ 10 ລໍ້ 12 ລໍ້ ຫັ້ນແຫຼະ. ປາດ ພໍ່ແມ່ພີ່ນ້ອງ ຈັກ 18 ລໍ້ ເພິ່ນກໍບໍ່ຈັກນະພໍ່ແມ່ພີ່ນ້ອງ. ເຂົ້າໃຈແລ້ວໄດ໋ວ່າເປັນຫຍັງຄົນໄທຄືລວຍ. ແມ່ນເນາະ ເພາະວ່າຄົນໄທນີ້ສະຫຼາດອີ່ຫຼີ ບໍ່ໂງ່ຄືຂະເໝນເນາະ. ເຂົ້າໃຈອີກ ແລ້ວກໍເຂົ້າໃຈອີກວ່າເປັນຫຍັງຂະເໝນຄືໂງ່. ກໍເພາະວ່າເພິ່ນບໍ່ສະຫຼາດຄືຄົນໄທ. ແມ່ນ ໂງ່ແຮງ ແມ່ນ ຮຽນວັນລະ 3 ຊົ່ວໂມງ. ປະເທດໄທນະ ແມ້ແຕ່ຕັດອ້ອຍກໍຍັງບໍ່ໃຊ້ມື. ແມ່ນ. ແມ້ແຕ່ປັດໃບອ້ອຍກໍຍັງບໍ່ຈຳເປັນຕ້ອງໃຊ້ມື. ແມ່ນ. ແລະບໍ່ຈຳເປັນຕ້ອງໃຫ້ຂີ້ຝຸ່ນເຂົ້າປາກ. ແມ່ນ. ແລະສິ່ງສຸດທ້າຍກໍຄືລົດຂົນອ້ອຍ. ແມ່ນເນາະ ແລ້ວກໍ ໂອ້ໂຫ ລົດ ທັງລົດຂົນອ້ອຍ ທັງລົດຕັດອ້ອຍເນາະພໍ່ແມ່ພີ່ນ້ອງ. ອູ້ ແບບວ່າງາມແຮງອີ່ຫຼີນະ. ສຸດຍອດ. ຄັກ ມັນຄັກໂລດ ແບບວ່າຍາມຕອນລົດ ແຕ່ວ່າເອົາໃບອອກຈາກລຳມັນ ລຳມັນ ລຳອ້ອຍ ລຳອ້ອຍເນາະພໍ່ແມ່ພີ່ນ້ອງ ກໍຍັງຄັກພໍແຮງເດ້. ມາເຫັນລົດຂົນອ້ອຍນີ້ແຮງ ແຮງສຸດຍອດ ຄັກກວ່າເກົ່າ. ແມ່ນ. ສຸດຍອດຈິງໆ ພໍ່ແມ່ພີ່ນ້ອງ. ຂອງຂະເໝນນະ ຄືບໍ່ມີເອົາອອກມາໂຊະ ຫຼືວ່າຂະເໝນ ແມ່ນ ຕາແຫກ ເບິ່ງເດີ ເບິ່ງຂອງຄົນໄທຫັ້ນ ມີບໍ່? ແມ່ນ. ກຳລັງເຄີຍເຫັນບໍ່ນີ້ນ້ອງກິນ? ແມ່ນ. ເປັນຈັ່ງໃດຄວາມຮູ້ສຶກ ປະເທດໄທທຳທຸລະກິດແຕ່ລະຢ່າງ? ແບບວ່າດີໃຈນະ ດີໃຈທີ່ແບບວ່າຄົນໄທເຮັດໄດ້ເນາະ ບໍ່ຄືຄົນຂະເໝນເວົ້າ. ຄົນຂະເໝນນີ້ ດີແຕ່ເວົ້າ ດີແຕ່ເວົ້າ ເຮັດບໍ່ໄດ້ ດີແຕ່ປາກ ແຕ່ເຮັດອີ່ຫຍັງກໍບໍ່ໄດ້ຈັກຢ່າງເນາະພໍ່ແມ່ພີ່ນ້ອງ. ຄລິບວິດີໂອນີ້ ກ່ອນອື່ນພວກເຮົາສອງຄົນກໍຕ້ອງກາບຂອບພະຄຸນຄລິບຕົ້ນສະບັບເດີ ທີ່ເຮົາຈະນຳຄລິບວິດີໂອນີ້ມານຳສະເໜີຕໍ່ເນາະ. ພົບກັນຄລິບໜ້າພໍ່ແມ່ພີ່ນ້ອງ ກາບສະບາຍດີ ບາຍບາຍ.